ཡ་ཇུ་ལེ། ཏེ་ནེ་ད་ཡང་ཨིན་ན་མདང་ཀ་དྲི་ཡང་བཅུག་ལེ། ཏེ་ནེ་དྲི་བ་ཞིག་ཁ་ཅིག་སལ་ལ་མཛད་དེ་རག། ད་དང་པོ་ཏེ་ནེ་དག་ས་ང་ཏང་རིག་འཛིན་ལྔ་ཡོད་དེ་ནོག་པ་ལེ། འོ་ད་ཏེ་ནེ་རིག་འཛིན་ལྔ་བོ་ཏེ་ནེ་ང་ཏང་དག་ས་ཞི་བའི་ཏེ་ནེ་ང་ཏང་ཞི་བ་སྡོམ་ཞི་བའི་ལྷ་ཏེ་ནེ་ང་ཏང་42ཡོད་དེ་ནོག་པ། འོ་ཏེ་ན་ཡོང་ང་ནོག་པ་མོལ་ཏེ། འོ་ད་ཏེ་ཡོང་ང་མ་ནོག་ག་ལེ། ཅི་ཞུ་ན། ཞི་བའི་ལྷ་42པོའི་ནང་ང་ཏེ་ནེ་ཀུན་བཟང་ཡབ་ཡུམ་གཉིས་ཟེར་ནོག་ག་ལེ། ཆོས་སྐུ་ཀུན་ཏུ་བཟང་པོ་ཡབ་ཡུམ་གཉིས། ཏེ་ནེ་རྒྱལ་བ་རིགས་ལྔ་ཏེ་ནེ་ཡབ་ཡུམ་10། ཏེ་ནེ་ང་ཏང་སེམས་དཔའ་བརྒྱད། བྱང་ཆུབ་སེམས་དཔའ་བརྒྱད་དང་སེམས་མ་བརྒྱད། འོ་ཏེ་ནེ་ཐུབ་པ་དྲུག། ཏེ་ནེ་འགོག་པ་ཡབ་ཡུམ། ཏེ་ནེ་ང་ཏང་བརྒྱད་དུ་ཀྱག་ལེ། ཡབ་བརྒྱད་དང་ཡུམ་བརྒྱད་བཅོས་པ་སྡོམ་ཏེ་ནེ་42སྐྱོད་ད་མེ་ར། 42སྐྱོད་དེ་ནོག་པ། ཀུན་བཟང་ཡབ་ཡུམ་གཉིས། ཏེ་ཀ་ཏེ་ནེ་རྒྱལ་བ་རིགས་ལྔ་ཡབ་ཡུམ་10། ཏེ་ནེ་བྱང་ཆུབ་སེམས་དཔའ་བརྒྱད་དང་སེམས་མ་བརྒྱད་16། ཏེ་ནེ་ཐུབ་པ་དྲུག་དང་ཏེ་ནེ་འགོག་པ་ཡབ་ཡུམ་བརྒྱད་བཅོས་པ་སང་ཏེ་ནེ་ང་ཏང་དག་ས་ཅི་ཞུ་ཆོག་ད། སྡོམ་པོ་ཏེ་ནེ་ང་ཏང་ཞི་བའི་ལྷ་ཚོགས་ཁྱོན་སྡོམ་42ཙོགས་ཤིག་སྐྱོད་ད་ནོག་ཡ་ལེ། སྐྱོད་པ་སང་ཏེ་ནེ་དག་ས་ང་ཏང་ཀུན་བཟང་ཡབ་ཡུམ་གུན་ཏེ་ནེ་ཁོང་རང་ཡང་ད་ང་ཏང་ཞུ་ན་ད་གུ་རུབ་ཞུ་ན་ད་མ་ནེ་མི་འགྲིག་ཧ་ལེ། ཀུན་བཟང་ཡབ་ཡུམ་ཀ་བོ་ང་ཏང་ཅི་ག་ཞུ་ནོག་པ། རིག་འཛིན་ཡབ་ཡུམ། རིག་འཛིན་ཡབ་ཡུམ་པོ་ཏེ་ནེ་ང་ཏང་རིག་འཛིན་ལྔ་མཁའ་འགྲོ་མ་ལྔ་ཞུས་ཏེ་ཏེ་ནེ་ཡང་ཏེའོ་ང་ཏང་དག་ས་ཞི་ཁྲོའི་ནང་ང་ཞི་བ་དང་ཁྲོའི་ནང་ང་ཏེའོ་མེད་དེ་ནོག་ཡ་ལེ། ཞི་ཁྲོ་ཏེའོ་མེན་པའང་ཏེ་ནེ་བདེན་པའི་ད་འཆར་ཚུལ་པོ་ཐོ་རེ་བར་དོའི་ནང་ཡོད་དེ་ནོག། ད་བར་དོའི་ཏེ་ནེ་ང་ཏང་ཞག་བདུན་པའི་ཞག་ཏེ་ནེ་རིག་འཛིན་ཡབ་ཡུམ་10ང་ཏང་ཤར་ར་ནོག་པ་ལེ། ཀ་བོ་ཏེ་ནེ་དག་ས་ང་ཏང་བསམ་གཏན་གྱི་ཞག་བདུན་པའི་ཞག་ཨིན་ནོག་པ་ན་ལེ། ཏེ་ནེ་ཏེ་བོའང་ཏེ་ནེ་ང་ཏང་དག་ས་མཚོན་ནི་སྐུད་པ་ལྔ་འདྲིལ་བ་ལྟ་བུ་མ་ནེ་ང་ཏང་དཔེ་མི་ཉན་ཅེས་ཅན། ཀ་བོ་མགྲིན་པ་ལོངས་སྤྱོད་ཀྱི་འཁོར་ལོ་ལ་ཏེ་ནེ་དག་པ་མཁའ་སྤྱོད་ཀྱི་ཞིང་ཁམས་ནེ་རིག་འཛིན་ཏེ་ནེ་ལྷ་ཚོགས་ཡབ་ཡུམ་10རང་ལ་ཏེ་ནེ་བསུས་ཏེ་སྐྱོད་ད་ནོག་ཞུ་ཁན་པོ་ཏེ་ང་ཏང་མདང་ཞུས་ཏེ་ནོག་པ། འོ་ཏེ་ཨིན་ནོག་ཞུ་ཅེས་ནི་ཡ་ལེ། འོ་ད་ཏེ་གཉིས་པ་ཡང་ག་ལེ་ཏེ་སོང་མཛད་ད་རག། ད་ཏེ་ནེ་ང་ཏང་དག་ས་འི་ལྷ་ཚང་མ་ང་ཏང་མི་ཚེ་ཀ་ཚེ་འདི་ཀ་སྒྲུབ་དགོས་ཟེར་ནོག་ག། ཡ་ང་ཏང་ཡང་ཏེའོ་ཀོན་ཕིའུ་ཛོགས་ཤིག་སྐྱོད་ད་རག་མོལ་ལ་རག། ཡང་ཏེའོ་ཐེ་ཚོམ་ཙོགས་ཤིག་སྐྱོད་ད་རག་མོལ་ལ་རག། ད་ཏེའོ་ཐེ་ཚོམ་སྐྱོད་དགོས་མེད་དེ་ནོག་ཧེ་ལེ། ཅི་ཡ་ཞུ་ན་ད་བདེན་པའི་དག་ས་ང་ཏང་རྒྱལ་བ་ཡི་རིགས་ལྔ་བོ་ང་ཏང་སྒྲུབ་སྐྱོད་ཅེ་ན། འོ་ད་ཏེ་ནེ་ང་ཏང་ཁྲོའི་ཀ་མ་ནེ་ང་ཏང་ལེབ་སྐྱོད་ཅེས་ཨིན་མ་ནོག། ཅི་ཟེར་ན་ཏེ་རུ་ངོ་འཕྲོད་ཆ་ཅེས་ནོག་པ་ལེ། ང་ཏང་རྒྱལ་བ་ཡབ་མ་ཁོ་རང་བར་དོ་ཏེ་རུ་འགྲོལ་སྐྱོད་ཅེས་ནོག་ལེ། འོ་ཏེ་མ་འགྲོལ་རག་ཁེ་ཏེ་ཞི་བའི་ཀ་ནེ་མ་འགྲོལ་རག་ཁེ་ཏེ་ཏེ་ནེ་མ་ནེ་སྐྱོངས་ཏེ་སྐྱོངས་ཏེ་ང་ཏང་སྐྱོངས་ཏེ་སྐྱོང་པོ་ཆ་རག་ཁེ་ཏེ་ཏེ་ནེ་ང་ཏང་ཁྲོའི་ཀ་ལེབ་སྐྱོད་དེ་ནོག་ལེ། ཏེ་མ་ཏེ་ཟ་ནེ་ང་ཏང་འགྲོལ་ཆ་ཅེས་ཁྱབ་པ། འོ་ད་ཏེ་ནང་ནེ་ང་ཏང་ཚེ་འདི་ཀ་འོ་ད་རྒྱལ་བ་རིགས་ལྔ་ཏེ་ནེ་ང་ཏང་ད་རྒྱལ་བ་རིགས་ལྔ་ནེ་ནང་པར་སྣང་མཛད་ཙོགས་ཤིག་ཡིན། ཏེ་ནེ་ང་ཏང་པད་ལྷ་སྒོམ་མ་མཛད་དེ་ཏེ་ནེ་པད་ནང་པར་སྣང་མཛད་དེ་ཏེ་ནེ་ང་ཏང་ད་པད་ད་ལྷ་སྒོམ་སྟེ་གཟུངས་སྔགས་བསགས་མཛད་དེ་ཏེ་ནེ་ཁོང་ངི་ཏེ་ནེ་ང་ཏང་བསྙེན་པ་ཙོགས་ཤིག་བཞུགས་སལ་ཅེ་ན་ཏེ་ནེ་ང་ཏང་བར་དོ་ཁོ་རང་ཅི་ག་ཞིག་སྐྱོད་ཅེས་ཨིན་མ་ནོག། ཏེ་ནེ་ང་ཏང་མ་ནེ་ཏེ་ཡང་ཏེ་བར་དོའི་ནང་ང་ཏང་བང་རྒྱུག་པོ་ཁོ་རང་སལ་དགོས་ཤེས་མ་ནེ་མེད་དེ་ནོག་ལེ། ཅི་ཟེར་ན་ཁོ་ཚེ་འདི་ཀ་ང་ཏང་འགྲུབ་སྟེ་ཡོད་ཁན་བོའི་བཞག་སྟེ་ཁོ་རང་མ་ནེ་ཨ་ནེ་ཕྱི་དབུགས་ནང་དབུགས་ཟེར་ན་ཏེ་ནེ་ང་ཏང་བདེན་པ་ཏེ་ནེ་ཁོ་རང་རྒྱལ་བ་ཞི་ཁྲོའི་ཞི་བ་དང་ཁྲོའི་རབ་འབྱམས་ཀྱི་ལྷ་ཚོགས་རྣམས་ཀྱིས་བསུ་བ་ལ་ཡོད་དེ་ཏེ་ན་མ་ལ་ང་ཏང་བདེན་པའི་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་དང་ཡང་ང་ཏང་ཞིང་ཁམས་ལྔ་ང་ཏང་སྤོས་ཏེ་ཁྱེར་མ་ཉན་ནང་པ་ཏེ་ནེ་ང་ཏང་ཡང་བདེ་འགྲོ་ཏེ་ནེ་མི་ལྷ་དང་མིའི་གོ་འཕང་ནེ་ཏེ་ནེ་ལྷ་ཡི་རིས་མ་མཐོན་པོ་ཞིག་ཧ་ལ་ལེ་མ་ནེ་ཧ་ལས་ཤེས་སེ་ང་ཏང་མཐོན་པོ་ཞིག་གི་སྐྱེ་བ་ནེན་ཉན་ཅེས་ད་ཐག་ཆོད་དེ་ཨིན་ནོག་ལེ། སྐྱོད་པ་སང་ཏེ་ནེ་ཁོང་ལ་ང་ཏང་བདེན་པའི་ཏེ་ཟ་ནེ་ང་ཏང་ཏེ་ནེ་བདེན་པའི་ད་ཚེ་འདི་ཀ་ང་ཏང་འོ་ཧི་ལྷ་རྣམས་ཀྱི་ཏེ་ནེ་ང་ཏང་ད་པ་ཏེ་ནེ་སྒོམ་ཉམས་སྒྲུབ་ཨ་ལ་བསྙེན་སྒྲུབ་ཆེན་མོ་མཛད་དེ་ཏེ་ནེ་ཏེ་མེ་ཅི་ག་སྐྱོད་ན་ཀ་ཏོ་ཏེ་ནེ་ང་ཏང་ ཏེ་ནེ་བར་དོའི་ནང་ང་ཏེ་ནེ་འོ་བརྒྱལ་སྐྱོད་ཅེས་སི་མ་ཚད་ཏེ་ནེ་བར་དོའི་ནང་ང་ང་ཏང་ཨི་ལྷའི་ངོ་སྤྲོད་པོ་འོ་མ་ནེ་ཁོ་རང་རང་སེམས་རྒྱུད་དེ་ཁེ་ཏོ་བ་གོ་ཀ་ལ་མཛད་དེ་ཡོད་པ་ཏེ་ལྷ་རྣམས་ཀྱི་པད་ངོ་སྤྲོད་ཚང་མ་དང་ལྷ་རྣམས་ཀྱི་ཏེ་ནེ་ང་ཏང་ཕྱག་མཚན་དང་ཏེ་ནེ་ཞལ་དང་ཏེ་ནེ་ང་ཏང་ད་ཞི་བ་ཡིན་ན་ཞི་བའི་ལོངས་སྤྱོད་རྫོགས་སྐུའི་རྒྱན་ཆ་13་དང་ཏེ་ནེ་ཁྲོ་ཡིན་ན་ཁྲོ་དུར་ཁྲོད་ཀྱི་ཆས་བརྒྱད་བཞུགས་ཁན་ཚང་མ་མ་ནེ་ང་ཏང་ཧ་གོ་སྟེ་ཡོད་ན་ཏེ་ནེ་ང་ཏང་ཨི་ཞག་དགུ་པ་དང་10་པ་ཚུགས་པ་གཅིག་ནེ་མ་འགྲོ་ལ་གཉིས། གཉིས་ནེ་མ་འགྲོ་ལ་གསུམ། གསུམ་ནེ་མ་འགྲོ་ལ་བཞི་བོ་བཞུགས་ང་ཏང་བཞུགས་ཤེས་སི་ཁོ་ང་ཏང་དགོས་པ་རྒྱུ་མཚན་ནང་ལེབ་ཅེས་མེན་ནོག་ཞུ་ཅེས་ཧ་ལ་ལེ། ཁོ་ཏེ་ལྷ་ཡི་ག་ཟུག་ང་ཏང་ལྷ་བོ་ང་ཏང་ད་སོ་སོའི་ང་ཏང་སེམས་རྒྱུད་དེ་ཐོག་ག་ཡ་འབྲིང་ཙོགས་ཤིག་སྒོམ་ཐུབ་སྟེ་ཡོད་ན་ཏེ་བོའི་ཏེ་ནེ་ཕན་ཡོན་གྱི་ང་ཏང་ཏེ་ནེ་འཁོར་བའི་ནང་ང་ཏང་མི་ལྟུང་ཨ་ཅི་ག་བར་དོ་མི་ལྷུང་ཅེས་དང་བར་དོ་མི་འགྲུབ་ཅེས་དང་འོ་ད་ཏེ་ནེ་དྲག་པོ་ཙོགས་ཤིག་ཏེ་ནེ་མ་ནེ་ཁོ་རང་ད་རྒྱས་པའི་སང་རྒྱས་པ་ཞིག་ང་ཏང་སྒོམ་ཉམས་ལེན་མཛད་ཐུབ་སྟེ་ཡོད་ན་ད་ཏེས་ཀྱང་ལྷག་པ་ཏེ་ནེ་མ་ནེ་ཟངས་ཐལ་ཙོགས་ག་ཡར་གྱི་ཟངས་ཐལ་ཙོགས་ག་སྐྱོད་ཉན་ཅེས་སང་ཡོད་དེ་ནོག་ཏེ་ནེ་ལེ། ཏེ་ནེ་ཏེ་ན་མ་ལ་ལྷ་ཡི་ངོ་སྤྲོད་པོ་ཁོ་འགྲོལ་ཆ་ནོག་ལེ། སྐྱོད་ཚར་ལེ། འོ་ད་ཨི་བོ་ང་ཏང་བདེན་པའི་ཉ་ལ་ཉོ་ལེགས་ད་ཡིན་ལ་མེན་ལ་ཟེར་ཙོགས་པོ་ཚང་མ་ནོག་ལེ། ད་ཏེ་ནང་ནང་ཏེ་ནེ་བག་ཆགས་ངན་པ་བའི་བཞག་སྟེ་མ་ནེ་ངན་པ་བསགས་ཁན་བོ་ཚང་མ་ལ་ཏེ་ནེ་འོ་ཟུག་ག་ཨི་ཟུག་ང་ཏང་ངོ་རྟོགས་ས་མེད་ཀྱག་ལེ། ལྷ་དང་ཡི་དམ་དང་ཨི་ཚང་མ་ངོ་མ་རྟོགས་ས་ཅིག་ནང་ཏེ་ནེ་དག་ས་ང་ཏང་དགྲ་བོ་ཟེར་གསུམ་དང་ཏེ་ནེ་དག་ས་ང་ཏང་ཁྲོ་གུན་ནི་ཏེ་ནེ་པ་ཁོ་རང་དག་ས་ང་ཏང་མ་ནེ་འཇིག་རྟེན་ཡོམ་ཡོམ་ཤིག་ཤིག་དགུ་ལ་ཙོགས་ཡོང་བ་ཅིག་ན་ད་ང་ཏང་མ་ནེ་ཁོ་རང་ཀ་ནེ་ལེ་ངོ་ཁྲ་ཅེས་ད་ཨ་བམ་པོ་རང་མ་ནེ་ཁོ་རང་ཅི་ཞུ་ཆོག་ད། ཁོ་རང་ཤོར་ཚེ་བྱང་ཙོགས་སང་མ་ཐོབ་པ་འོ་ཏེ་ངན་འགྲོ་ཆོག་ག་པ་ཀ་ན་འོ་དང་ཤུགས་མེད་ཁན་ཏེ་ནེ་དགྲའང་པ་ཅང་དགྲ་མེད་ཁན་ཏེ་ན་ཁྱེར་པ་སང་ཏེ་ནེ་ང་ཏང་འགྲོ་བ་དྲུག་དམྱལ་བ་ཡི་དྭགས་དུད་འགྲོ་གུན་ནི་ན་ཡང་ང་ཏང་ཏེ་ཟུག་ག་ལྷུང་ཡོད་ཀྱག་ལེ། འོ་ཏེ་ཞུ་ཅེན་ད་ཏེ་ནེ་ང་ཏང་ཙ་པིག་ཞིག་ཏེ་ནེ་ང་ཏང་ངོ་སྤྲོད་ཅིག་ཡང་མཛད་དེ་ཏེ་ནེ་བདེན་པའི་ད་50-50%་ཞུ་ཅེས་མེད་ན་བརྒྱ་ཆ་ཡང་ནི་50-50་ཙོགས་ཤིག་ཡིན་ན་འོ་ད་ཏེ་ནེ་ཡང་ངོ་འཕྲོད་དེ་ང་ཏང་ཙ་པིག་ཞིག་བར་དོ་ན་འོ་བརྒྱལ་ཞིག་གཟིགས་ནང་ཡིན་ན་སྟིང་ནེ་རང་གི་ཏེ་ནེ་ལྷ་ཡིན་ནོག་བསམ་ཁན་མོ་ང་ཏང་ངོ་འཕྲོད་ཙོགས་པོ་ཡོང་ཅེས་ནོག་ཧ་ལ་ལེ། ཡོང་བ་ཅིག་ན་ད་ཨི་བོའང་ཏེ་ནེ་ང་ཏང་ཐུགས་བསམ་ཅིག་སལ་ཚར་ན་ཏེ་ནེ་ཨི་གི་དག་ས་བར་དོའི་གཏེར་གཞུང་ནེ་གསུང་ང་མཛད་ཁན་ལ་མ་ནེ་ཕི་ལོག་ནེ་མེད་ཀྱག་མ་ལེ། རང་སེམས་མེད་ཅོས་ཏེ་རང་སེམས་མེད་རང་མདངས་ཡིན། ཧ་ལ་ལེ། སྒྲ་ཐམས་ཅད་རང་སྒྲ་ཡིན། ཟེར་ཐམས་ཅད་རང་འོད་ཡིན། ཧ་ལ་ལེ། ཏེ་ནེ་སྒྲ་ཐམས་ཅད་རང་སྒྲ་ཡིན་མོལ་ཏེ། ཏེ་ནེ་ཁོ་རང་རང་ངི་སེམས་ཀྱི་གནས་ལུགས་པོ་ངོ་མི་རྟོགས་ཤེས་པའི་བཞག་སྟེ་ཡིན་ནོག་གསུང་ང་ནོག། འོ་ད་ངོ་ཀ་རྟོགས་ཆ་ན་ཏེ་ནེ་ཏེ་ན་མ་ལ་ང་ཏང་འགྲོལ་ཆ་ཅེས་སི་ཏེ་ནེ་མ་ནེ་ཅི་ག་ཡོད་དེ་ནོག། སྐྱོད་པ་སང་སྔན་མ་ང་ཏང་ཅི་ལྷ་གུན་ཀ་ཟུག་ག་སྒོམ་ཉམས་ལེན་ཅིག་མཛད་དེ་ཏེ་ན་ནང་བཞིན་ཅིག་ང་ཏང་ཨི་ཁྲོའི་ལོངས་སྤྱོད་རྫོགས་སྐུའང་ཏེ་ན་ཡོད་དེ་ནོག། ཡོད་པ་སང་ཨི་བོ་ང་ཏང་ཅང་ང་ཏང་མ་ནེ་ད་ཅི་ཞུ་ཆོག་ཏེ་ནེ་ཌའུཊ་ཞུ་ཅེས་མེད་ན། ཧ་ལ་ང་ཏང་དོགས་པ་སྐྱེ་དགོས་ཤེས་ཤིག་མ་ནེ་མེད་ཀྱག། སྐྱོད་པ་སང་བདེན་པའི་ཏེ་ནེ་ཉན་ན་ཉན་ཐུབ་པོ་ང་ཏང་ཚེ་འདི་ཡ་བཞུགས་ཏེ་ཏེ་ནེ་ལྷ་ཡི་ངོ་སྤྲོད་དང་ཏེ་ནེ་ཡི་དམ་གྱི་ཏེ་གཟུངས་སྔགས་བགྲང་ཅེས་དང་ཏེ་ནེ་ཡི་དམ་པོའང་ཏེ་ནེ་དག་ས་ཡིན་རྒྱུ་ཏེ་ནེ་རྒྱལ་བ་རིགས་ལྔ་ཁོང་རང་ཡིན་ནོག་ཡ་ལེ་ད། ད་ང་ཏང་བུདྡྷ་ཧེ་རུ་ཀ་བོ་ནང་པ་སྣང་མཛད་ཁོང་རང་ཡིན་ནོག། ད་ནང་པ་སྣང་མཛད་དེ་རུབ། ང་ཏང་ཏེ་ནེ་རུབ་པོ་ཏེ་ནེ་ཀྲོ་དྷ་ཡང་ན་ཏེ་ནེ་ང་ཏང་ཁྲོའི་ནང་ང་ཏང་རྣམ་འགྱུར་རི་ནང་ང་ད་འགྱུར་སྐྱོད་འགྱུར་ར་མཛད་དེ་ནོག་ཡ་ལེ། འགྱུར་སྐྱོད་ར་མཛད་དེ་ནོག། ཏེ་བོའང་ཏེ་ནེ་རང་ཡང་སེམས་ཀྱི་ཁེ་ཏོག་ག་སེམས་མི་ངོ་ཏེ་ནེ་རང་རིག་པའི་ཡེ་ཤེས་པོ་ཧ་མ་གོ་ཁན་པའི་བཞག་སྟེ་ཏེ་ཟུག་ག་ང་ཏང་འཆར་ཏེ་ནོག་ཞུ་ཅེས་ཡིན་ན་ལ་ལེ། ཏེ་མ་ནེ་ཡང་ཅང་ཨི་ཟུག་ག་ང་ཏང་ཐེ་ཚོམ་སྐྱོད་དགོས་ཤེས་ཤིག་མེད་ཀྱག། ཡིན་ན་ཡང་ད་ང་ཏང་ཞལ་ལྟ་ལྡེ་མོ་ཅིག་ཅིག་ལྟོས་ཡོད་ཀྱག། འོ་ད་བར་དོའི་ནང་ཏེ་ནེ་ང་ཏང་རིག་པ་དགུ་འགྱུར་བའི་བཞག་སྟེ་ཏེ་ནེ་དག་ས་ང་ཏང་ཨི་ཚེ་འདི་ཀ་ཙ་པིག་ཞིག་ང་ཏང་སྒོམ་ཉམས་ལེན་འདི་མཛད་དེ་ཡོད་ན་ཏེ་ནེ་འོ་ཏེ་དུས་སུ་ཏེ་ནེ་རིག་པ་འགུལ་ལྡབ་ཡོད་ཁན་པའི་བཞག་སྟེ་པད་ང་ཏང་ང་ཏི་རིག་པ་ཚང་མ་མང་ང་ཚན་ཏེ་དང་མང་ང་ཏེས་ཧ་ལ་མ་ཏེ་ནེ་ཡར་རྒྱས་ཡོད་ཀྱག་པ་ལེ། མ་ནེ་འོ་ཏེ་བའི་བཞག་སྟེ་ཏེ་ནེ་ང་ཏང་ངོ་འཕྲོད་སྐྱོད་ཡོད་ཀྱག་པ་ལེ། ངོ་འཕྲོད་ཅེས་ལ་མ་ཕན་ཐོགས་ཧྲན་ཏེ་ཡོད་ཀྱག། ད་མ་ནེ་མ་མཛད་ཁན་ཅིག་ཡ་ཕི་ཡ་ནི་ང་ཏང་ཞུས་ཏེ་ཅང་ཉན་ཅེས་མ་ནོག་ཡ་ལེ། ཡིན་ན་ཡང་ཏེ་ནེ་ཡང་ཅི་གུས་ད་ཡང་ཁོ་རང་ཚེ་སྔན་མ་སྔན་མའི་ཏེ་ནེ་ང་ཏང་ད་ལན་གྲངས་ ཏེ་ནེ་ང་ཏང་ལྟོས་ཞུ་ཅོས་སྐྱེ་གནས་མྱོང་འགྱུར་དང་ལན་གྲངས་གཞན་ལ་འགྱུར་བའི་ཏེ་ནེ་ལས་སྐོར་རང་ཡང་ཏེ་ཀ་ང་ཏང་བཟོ་སྟེ་ང་ཏང་ཙ་པིག་ཞིག་ཏེ་ནེ་ང་ཏི་དགེ་བ་ཞིག་ཙོགས་ཤིག་ཏེ་ན་བིང་ཡོང་ན་ཏེ་དགེ་བའི་ཏེ་ནེ་ཤུགས་ཙོགས་ཤིག་ཏེ་ན་ནུས་པ་ཙོགས་ཤིག་བིང་ཡོང་ན་འོ་ད་ཏེ་དུས་ལ་ཏེ་ནེ་ལྷའི་ངོ་སྤྲོད་ཅིག་སྐྱོད་ཆ་ར་ཅིག་ན་ཏེ་ནེ་ཡང་ང་ཏང་ཏེ་ནེ་བདེ་འགྲོ་ལྷ་དང་མིའི་གོ་འཕང་ཐོབ་སྟེ་ཏེ་བོ་ཡར་རྒྱས་བཅོས་ཏེ་ཏེ་ནེ་ང་ཏང་ཡང་ཏེ་བོ་ང་ཏི་སེམས་པའི་རྒྱུད་པོ་རང་གཤིས་པོ་ཨ་ལ་ལེ་རང་གཤིས་ཀ་ཙོགས་པོ་ཏེ་ནེ་ཡང་བཟང་ཕྱོགས་ལ་བཏང་ཉན་ཅེས་སི་ཏེ་ནེ་ང་ཏང་ཅིག་ག་ཡོད་དེ་ནོག་ཨ་ལ་ལེ། སྐྱོད་པ་སང་འོ་ཟུག་ཞིག་ཞུས་ཏེ་ནི་ཨ་ལེ། ད་ཏེ་ནེ་ད་འི་སྟིང་ནེ་ཏེ་ནེ་ང་ཏང་དེ་རིང་ཞག་དགུ་པའི་ཞག་ག་ད་ང་ཏང་སྐུ་པར་ཚང་མ་ད་དག་ས་ང་ཏང་ཡོད་བཟོ་བོ་སྐུ་པར་གུན་ཚང་མ་ཙོགས་ཤིག་བཞུགས་ཏེ་ཡོད་ཀྱག། ད་འི་ཀ་དེ་རིང་ང་ཏང་དག་ས་ཞག་དགུ་པའི་ཞག་ག་ཏེ་ནེ་ད་སྐུ་ཙོགས་པོ་ད་ང་ཏང་ཡང་འི་ཀ་ནེ་སྐུ་པར་བོ་སྐལ་ཡིན་ད་སྐལ་ན་ངའི་ཡི་ཟོ་སྐལ་དང་ནི་ཡ་ལེ་སྐུ་པར་བོ་ཞག་དགུ་པའི་ཞག་ག་ཏེ་ནེ་ང་ཏང་ཅི་ནོག་ཟེར་ན་ད་དག་སེ་ལྟོས་ཞུ་ནོག་བཛྲ་ཧ་ལ་བསམ་གཏན་ནི་ཞག་དགུ་པའི་ཞག་ག་ཏེ་ནེ་ང་ཏང་ཤར་རེ་ཏེ་ནེ་ང་ཏང་ཏེ་ནེ་ཅི་ག་ཙོགས་པོ་ད་བུདྡྷ་ཏེ་ནེ་བཛྲ་ཧེ་རུ་ཀ་བོ་སྐུ་མདོག་མཐིང་ནག་ཡོད་ཀྱག་ད་ལེ། མ་ནེ་མཐིང་ཀ་ཟེར་ན་ན་མེན་མདོག་ཡོད་ཀྱག། ཏེ་ནེ་ཡང་མདང་ཙོགས་ལ་ཞལ་གསུམ་ཡོད་ཀྱག། ཡང་ཞལ་གསུམ་མང་ཏེ་ནེ་མདང་ན་གཅིག་པ་ནོག། གཡས་ལ་དཀར་པོ་གཡོན་དུ་དམར་པོ། ཧ་ལ་ལེ། ཏེ་ནེ་ཁོང་ཨ་ལ་ཏེ་ནེ་ཡུམ་ང་ཏང་བཛྲ་ཀྲོ་དྷི་ཏེ་ནེ་ཤ་རི་མ་ཏེ་ནེ་ཞལ་མཉམ་པོ་སྦྱར་ར་མཛད་དེ་ཡོད་ཀྱག། སྐྱོད་པ་སང་ཏེ་ནེ་འོ་ཏེ་ཡང་ཕྱག་ག་རྣམ་ཤེས་པོའང་ད་ཅི་ཡོད་ཀྱག་ཟེར་ན་ཡང་ད་འི་བའི་ནང་ང་ཏང་དག་ས་ང་ཏང་ཕྱག་པའི་ནང་ཏེ་ནེ་དགྲ་སྟ་དང་ཏེ་ནེ་བནྡྷ་དང་ཏེ་ནེ་ཐོང་གཤོལ་དང་ཡང་བནྡྷ་ཏེ་ནེ་དབུས་ལ་ད་མདང་ང་ཏང་ཕྱག་དཀྱིལ་ལ་ད་ཁོ་རང་དཀྱིལ་མདང་ཨིན་ནོག། ཏེ་ནེ་བུདྡྷ་ཧེ་རུ་ཀ་ནོག་པ། དེ་རིང་བཛྲ་ཧེ་རུ་ཀ་ནོག་པ། ཏེ་ནེ་བཛྲ་ཧེ་རུ་ཀ་བོ་ཏེ་ནེ་ཕྱག་ག་ན་ད་རྡོ་རྗེ་དང་དྲིལ་བུ་བསྣམས་ཏེ་ཡོད་ནོག། མདང་ཏེ་ནེ་ང་ཏང་འཁོར་ལོ་དང་དྲིལ་བུ་བསྣམས་ཏེ་ཡོད་ཀྱག་མ་གཏོགས་ཏེ་ནེ་ལྷ་གུན་ནི་ཅི་ག་ཙོགས་ཤིག་ཨིན་ནོག། ད་ལེ་མང་ཡང་སྐུ་པར་གུན་གལ་ཏེ་ནམ་ཟིན་བསམ་ན་ངས་སྐལ་བཏང་ཅེ་ནོག། ཏེ་མ་ནེ་ད་ཏེ་ན་ཙོགས་ཤིག་ཨིན་ནོག། ཡང་མེ་དཔུང་འབར་བའི་དཀྱིལ་ནེ་ཙོགས་ཤིག་བཞུགས་ཏེ་ནོག་ཧ་ལ་ལེ། ཏེ་ནེ་ཞག་དགུ་པའི་ཞག་བཅོམ་ལྡན་འདས་ཏེ་ནེ་བུདྡྷ་བཛྲ་ཧེ་རུ་ཀ་ཞུ་སྟེ་ད་རྡོ་རྗེ་ཨིན་ནོག་ཧ་ལ། རྡོ་རྗེ་ཧེ་རུ་ཀ་ཡབ་ཡུམ་གཉིས་འཆར་ཚུལ་བོའང་ཏེ་ནེ་བསམ་གཏན་ནི་ཞག་དགུ་པའི་ཞག་ག་ང་ཏང་ཏེ་ནེ་ལྡད་པའི་འདུ་ཁང་ངི་ཏེ་ནེ་ཤར་ཕྱོགས་ཕྱོགས་ནེ་ནོག། ད་ཤར་ནེ་ཤར་ཕྱོགས་ནེ་ཏེ་ནེ་ཁྲག་འཐུང་རྡོ་རྗེ་རིགས་ཀ་བཅོམ་ལྡན་འདས་ཏེ་ནེ་ང་ཏང་བཛྲ་ཧེ་རུ་ཀ་ཡབ་ཡུམ་གཉིས་ཏེ་ནེ་ང་ཏང་བསུ་བ་ལ་སྐྱོད་ད་ནོག། ཏེ་ནེ་ང་ཏང་ཡབ་བཛྲ་ཧེ་རུ་ཀ་ཏེ་ནེ་ཞལ་གསུམ་ཕྱག་དྲུག་ངེས་ཞུ་བའི་ཙོགས་ལ་ཏེ་ནེ་ཞབས་བཞི་ང་ཏང་ཞབས་ཙོགས་པོ་ཏེ་ནེ་ང་ཏང་རྐྱང་ང་མཛད་དེ་ཏེ་ནེ་ང་ཏང་ཡང་ཅི་ག་དབུ་གསུམ་ཡོད་ཀྱག་པ་ལེ། ཞལ་གསུམ་ཡོད་ཀྱག་པ་ཏེ་སྐུ་གསུམ་མཚོན་བྱེད་མདང་ནང་བཞིན་གཅིག་པ་ནོག། ཏེ་ནེ་ཏེ་ཡང་གཡས་དཀར་གཡོན་དམར་དབུས་མཐིང་ཀ་ནོག། ད་མདང་དབུས་པོ་སྨུག་པོ་ཡོད་ཀྱག། དེ་རིང་དབུས་པོ་མཐིང་ཀ་ནོག། ཏེ་ནེ་ཡུམ་བཛྲ་ཀྲོ་དྷི་ཤྭ་རི་མ་དང་མཉམ་དུ་ཞལ་སྦྱོར་དུ་བཞུགས་ཏེ་ཏེ་ནེ་ཡབ་ཀྱི་ཕྱག་གཡས་པ་རྡོ་རྗེ་ཏེ་ནེ་རྡོ་རྗེ་ཏེ་ནེ་ཐུགས་ཀར་གཏད་དེ་ཏེ་ནེ་བནྡྷ་ཞུ་ན་ཀ་ཏོ་ང་ཏང་དག་ས་ཐོད་པ་ཞུ་ནོག་ཧ་ལ་ལེ། ཏེ་ནེ་བནྡྷ་དང་ཏེ་ནེ་ཐ་མ་ནེ་དགྲ་སྟ་ཟེར་ཏེ་ཏེ་ནེ་ཕྱག་གཡོན་གྱི་དང་པོ་ནེ་དྲིལ་བུ་ཏེ་ནེ་སྐུར་བསྟན་ན་མཛད་དེ་ཏེ་ནེ་ཡང་བར་མ་ནེ་ཡང་བནྡྷ་དང་ཏེ་ཐ་མ་ནེ་ཐོང་གཤོལ་བསྣམས་ཏེ་ཡོད་ཀྱག། ཏེ་ནེ་ཡུམ་གྱི་ཕྱག་གཡས་པ་ཏེ་ཡབ་ཀྱི་མགུལ་ལ་འཁྱུད་དེ་ཏེ་ནེ་གཡོན་པ་ཏེ་ནེ་ང་ཏང་མདུང་དམར་ཏེ་ནེ་ང་ཏང་ཁྲག་གིས་གང་བ་ཡབ་ཀྱི་ཞལ་ལ་ཏེ་ནེ་ཞལ་ལ་གསོལ་ལ་མཛད་དེ་ཏེ་ནེ་ཡབ་ཡུམ་གཉིས་ཀའང་ཏེ་ནེ་ང་ཏང་དག་ས་ང་ཏང་མ་ན་ཁོ་རང་བསྐལ་པ་ཧ་ལ་གཉིས་ཀའང་ཏེ་ནེ་དུས་མཐའ་ཡི་ཏེ་ནེ་བསྐལ་པའི་མེ་དཔུང་གི་དབུས་སུ་ཟེར་ཏེ་པ་ཏེ་ནེ་མེ་ཆེན་མོའི་དཀྱིལ་དུ་ཏེ་ནེ་བཞུགས་ཏེ་ཏེ་ནེ་ཞལ་ནེ་སོད་སོད་རྒྱོབ་རྒྱོབ་ད་སོད་སོད་རྒྱོབ་རྒྱོབ་ཞུ་ཀ་ནེ་སྒྲ་ཙོགས་ཡོད་ཀྱག་པ་ལེ། ཏེ་ནེ་འོ་ད་ང་ཏང་ཀི་དང་ཀུ་ཧ་ལ་ཀི་ང་ཏང་ཀི་དང་ཀུའི་ཏེ་ནེ་སྒྲ་པ་ཏེ་རི་རི་ཡང་ང་ཏང་འབྲུག་སྟོང་གཅིག་ལྡིར་བ་ཙམ་གྱི་སྒྲ་ལྟ་བུ་ཞིག་ང་ཏང་འཆར་ཏེ་ཡོང་ནོག། ཏེ་དུས་སུ་ཏེ་ནེ་འོད་ཀྱིས་སྟོང་གསུམ་གང་ང་མཛད་དེ་ཧ་ལ་ལྟ་བུ་ང་ཏང་ཤར་ཏེ་ཡོང་ཀྱག། ཏེ་ནེ་གཟེར་གུན་ནང་རྩེ་རྣོན་པོ་པ་ཁོ་རང་ང་ཏང་མཚོན་ཆ་ཟུག་པ་ལྟ་བུ་རང་ལ་འཆར་ཏེ་ཡོང་ནོག་ཧ་ལ། འདི་བོའང་ཏེ་ནེ་རང་རིག་པའི་རྩལ་ཨིན་ནོག་བསམ་སྟེ་ཏེ་ནེ་དོན་ལ་བཅོམ་ལྡན་འདས་རྡོ་རྗེ་སེམས་དཔའ་ཡབ་ཡུམ་གཉིས་ཨིན་ནོག་སྐྱབས་སུ་མཆིའོ་སྙམ་པའི་ང་ཏང་ངོ་ཤེས་དགོས་ས་ནོག། ཏེ་ངོ་ཤེས་ན་ཏེ་ནེ་ང་ཏང་གྲོལ་བ་དུས་མཉམ་ཆེན་ཏེ་ཏེ་ནེ་ནམ་མཁའ་ཏེ་ནེ་འཇའ་ཚོན་ཡལ་བ་ནང་བཞིན་ང་ཏང་ལོངས་སྤྱོད་རྫོགས་པའི་སྐུར་ང་ཏང་སངས་རྒྱས་ཤེས་སི་ཏེ་ཟུག་ཅིག་ག་ཡོང་ང་ནོག་མོལ་ཏེ་ད་ཏེ་བོ་ནོག་ཧ་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ང་ཏང་ཞག་10པའི་ཞག་ག་ཏེ་ནེ་ཅི་ཡོད་ཀྱག་ཟེར་ན་བསམ་གཏན་གྱི་ཞག་10པའི་ཞག་ག་ཏེ་ནེ་བཅོམ་ལྡན་འདས་ཧེ་རུ་ཀ་ཡབ་ཡུམ་གཉིས་ཀ་ད་རཏྣ་ཧེ་རུ་ཀ་ནོག་ལེ། ད་རཏྣ་ཧེ་རུ་ཀ་ཡབ་ཡུམ་གཉིས་པའང་ཏེ་རང་ང་བསུ་བ་ལ་ཡང་སྔན་མ་ནང་བཞིན་ཏེ་ནེ་པད་སྐྱོད་ད་ནོག། འོ་ད་ཏེ་བོ་བསམ་གཏན་གྱི་ཞག་10པའི་ཞག་ནོག། ཏེ་བོའང་ཀླད་པའི་ཏེ་ནེ་འདུ་ཁང་ལྷོ་ཕྱོགས་ནེ་སྐྱོད་ཀྱག། ཏེ་ནེ་ཁྲག་འཐུང་ང་ཏང་རིན་ཆེན་རིགས་ཀ་བོ་བཅོམ་ལྡན་འདས་ཁྲག་འཐུང་རིན་ཆེན་རིགས་ཀ་བོ་ཏེ་ནེ་རཏྣ་ཧེ་རུ་ཀ་ཏེ་ནེ་ཞལ་གསུམ་ཕྱག་དྲུག། ད་ཨིན་ནའང་ཏེ་ནེ་སྐུ་མདོག་པོ་ཅི་ཡོད་ཀྱག་ཟེར་ན་སྐུ་མདོག་པོ་སེར་པོ་ཡོད་དེ་ནོག། དབུས་པོ་སེར་པོ་ཡོད་དེ་ནོག་མ་ནེ་ཡང་མདང་ནང་ནང་བཞིན་ཏེ་ནེ་ཞལ་གསུམ་ཡང་ནེ་ཏེ་ནེ་གཡས་པོ་དཀར་པོ་དང་གཡོན་པོ་དམར་པོ་དབུས་པོ་སེར་པོ་ཡོད་ནོག་མོལ་ལ་ནོག། འོ་ད་ཏེ་ཟ་ནེ་ཏེ་ནེ་ང་ཏང་ཕྱག་གཡས་སི་དང་པོ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་རིན་པོ་ཆེ། ཏེ་ནེ་རིན་པོ་ཆེ་ཏེ་ནེ་མེ་འབར་ཅན་མེ་ང་ཏང་རིན་པོ་ཆེ་ཅི་ཡོད་ཀྱག་ཟེར་ན་ང་ཏང་དག་ས་ཀ་ད་ནོར་བུ་རིན་པོ་ཆེ་མེ་ཏེ་ནེ་ང་ཏང་ཐུགས་ཀ་བསྣམས་ཏེ་ཏེ་ནེ་འབར་པ་ཕེད་པོ་ནེ་ཏེ་ནེ་ཕྱག་འཚལ་ཏེ་སྟེང་དུ་ཏེ་ནེ་མི་མགོ་ཏེ་ནེ་ང་ཏང་སྐམ་རློན་གྱི་ཁ་ཊམ་ཀ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ཐ་མ་ནེ་བེ་ཅོན་ཟེར་ཁན་ཅིག་ཡོད་ཀྱག། ཡང་ཕྱག་ག་བསྣམས་ཤེས་སི། ཏེ་ནེ་གཡོན་ནེ་དང་པོ་ནེ་ཏེ་ནེ་ང་ཏང་དྲིལ་བུ། ཏེ་ནེ་ཡང་བར་པ་ནེ་བནྡྷ། ཏེ་ནེ་ང་ཐ་མ་ནེ་ཏེ་ནེ་ཏྲི་ཤུལ་ལ་ང་ཏང་རྩེ་གསུམ་བསྣམས་ཏེ་ཡོད་ཀྱག། ད་ཨིན་ནའང་སི་རིབ་ང་ཏང་ཕྱག་མཚན་གུན་ཙ་པིག་གི་སོ་སོ་མ་གཏོགས། ཏེ་ནེ་གཞན་མ་ཡང་ང་ཏང་ཙོགས་ཙོགས་ཤིག་བཞུགས་ཏེ་ནོག། ཏེ་ནེ་ཡུམ་ད་ཨིན་ནའང་ང་ཏང་ཡུམ་ཀྲོ་དྷི་ཨ་ལ་ད་ཅི་ཀྲོ་དྷི་ཟེར་ན་ཡུམ་ཏེ་ནེ་ང་ཏང་རཏྣ་ཀྲོ་དྷི་ཤ་རི་མ་སྐུ་ལ་སྐུ་ཁྲི་ལ་མཛད་དེ་ཡོད་ཀྱག་ཧ་ལ་ལེ། ཏེ་ནེ་ཡང་མ་ནེ་སྐུ་ཆེ་བ་ནི་ཏེ་ནེ་ནམ་མཁའ་གང་བ་ཙམ་པ་ཁོ་རང་མ་ནེ་ཡོད་དེ་ནོག་ཞུ་ནོག། ཏེ་ནེ་ཡབ་ཡུམ་གཉིས་ཀྱི་ཞལ་ནེ་ཡང་སོ་སོ་རྒྱོབ་རྒྱོབ་ཏེ་ནེ་སྒྲ་འོད་ཟེར་གསུམ་གྱི་ཏེ་ནེ་སྟོང་ཆེན་མོ་འབྲུག་ལྡིར་བ་ནང་བཞིན་ཡོད་ཀྱག། ཏེ་ནེ་འོད་ཀྱི་འཇིགས། ཏེ་ནེ་ང་ཏང་ཟེར་གྱི་གྲགས། ཏེ་ནེ་ཁྲོའི་ལྷ་ཚོགས་ཐམས་ཅད་ཡབ་ཡུམ་གཉིས་དོན་གཅིག་ལ་ཏེ་ནེ་ཏེ་ཚང་མ་འཇིགས་དགོས་ས་མ་ནོག། སྔན་མ་ནང་བཞིན་བཅོམ་ལྡན་འདས་རིན་ཆེན་འབྱུང་ལྡན་ཡབ་ཡུམ་ཨིན་ནོག་བསམ་སྟེ་ཧ་ལ་ལེ། ཏེ་ཡང་ཏེ་ནེ་སྔར་ང་ཏང་ཞག་གསུམ་པ་ཏེ་ནེ་ཞི་བའི་རྣམ་པའི་ཞག་ག་ཏེ་ནེ་ང་ཏང་དག་ས་ཅིག་ཡ་མེད་ད་ལེ། བཅོམ་ལྡན་འདས་ཀླུ་རིན་ཆེན་འབྱུང་ལྡན་ད་ཀླུ་རིན་ཆེན་འབྱུང་ལྡན་ཏེ་ནེ་ཡབ་ཡུམ་གཉིས་ཏེ་ནེ་ཁྲོ་བ་ཕེབས་ས་མཛད་དེ་ནོག་ཡ་ལེ། ཡ་ཏེ་ན་ནོག་སྐྱོད་པ་སང་འོ་ད་ཏེའོ་ནང་ཏེ་ནེ་ང་ཏང་ཡང་ང་ཏང་ཨི་ཏེ་ང་ཏང་དག་ས་སྒྲ་འོད་ཟེར་གསུམ་དང་མེ་དང་ད་ཞལ་མ་ནེ་ཁྲོ་ཞལ་ཚང་མའང་ཏེ་ནེ་ང་ཏང་རང་རིག་པའི་རང་རྩལ་གྱི་ང་ཏང་ངོ་མ་ཤེས་ད་ལྟོས་ཤེས་ན་ཏེ་ནེ་རང་དྲིན་ཅན་རྩ་བའི་བླ་མ་དང་དབྱེར་མེད་པའི་ཏེ་ནེ་ང་ཏང་ཁྲོའི་ལྷ་ཚོགས་ཡབ་ཡུམ་ཀ་བཅོམ་ལྡན་འདས་རིན་ཆེན་འབྱུང་ལྡན་ཡབ་ཡུམ་དངོས་ཨིན་བསམ་པའི་ཏེ་ནེ་མོས་པ་སྐྱེད་ད་མཛད་དེ་ཏེ་ནེ་རིག་པའི་རང་རྩལ་ཨིན་པ་ངོ་འཕྲོད་དེ་ཏེ་ནེ་གཉིས་སུ་མེད་པ་ཧ་ལ་དཔེ་མི་ཉན་ཅེས་ཞུ་ཐིམ་སྟེ་ཏེ་ནེ་ལོངས་སྤྱོད་རྫོགས་པའི་སྐུར་ང་ཏང་ཅི་ཡོད་ཀྱག་ཟེར་ན་སངས་རྒྱས་ཤེས་ཨིན་ནོག་མོལ་ལ་ནོག། འོ་ད་ཏེ་ནེ་ཞག་ད་ང་ཏང་11པའི་ཞག་ག་ཏེ་ནེ་ཅི་ཡོད་ཀྱག་ཟེར་ན་བཅོམ་ལྡན་འདས་པདྨ་ཧེ་རུ་ཀ་ཡབ་ཡུམ་གཉིས་འཆར་ཚུལ་བོ་ནོག་ད་ལེ། པདྨ་ཧེ་རུ་ཀ་འཆར་ཚུལ་ད་པདྨ་ཧེ་རུ་ཀ་ཅི་ཡོད་ཀྱག་ཟེར་ན་ད་དབུས་པོ་དམར་པོ་ཡོད་ཀྱག། ཡང་ཏེ་ནེ་ད་ཨི་བོའི་ནང་ང་དབུས་པོ་དམར་པོ་ཡོད་ད་ཅིག་ནང་གཡས་སི་ཞལ་པོ་དཀར་པོ་ཡོད་ཀྱག། གཡོན་པོ་ཏེ་ནེ་མཐིང་ཀ་ཡོང་ཅན། ཏེ་ནེ་ཡུམ་ང་ཏང་ཏེ་ནེ་པདྨ་ཀྲོ་དྷི་ཤ་རི་མ་ཏེ་ནེ་ཡབ་ལ་ཁྲིད་ལ་མཛད་དེ་ཏེ་ནེ་ཡང་ང་ཏང་ཕེབས་ས་ཀ་ནེ་ཕེབས་ས་ཏེ་ནེ་ལྷོ་ནེ་ཕེབས་ས་ནོག་ཟེར། ད་ང་ཏང་དག་ས་འདུ་ཁང་གི་ཀླད་པའི་འདུ་ཁང་ཏེ་ནེ་ང་ཏང་ད་རེ་བཅོམ་ལྡན་འདས་དག་ས་ང་ཏང་རཏྣ་ཧེ་རུ་ཀ་ང་ཏང་ལྷོ་ནེ་ཕེབས་ས་ནོག། ད་ཨི་པདྨ་ཧེ་རུ་ཀ་ཏེ་ནེ་ནུབ་ནེ་ཕེབས་ས་ནོག་ཧ་ལ་ལེ། གཙོ་འཁོར་གསུམ་ཀ་ཏེ་ནེ་བཅོམ་ལྡན་འདས་ཧེ་རུ་ཀ་ཞལ་གསུམ་ཕྱག་དྲུག། ཏེ་ནེ་ཞལ་དག་ས་ངས་ཞུ་ཡ་ཙོགས་ལ་ཏེ་ནེ་ཡང་ཕྱག་ག་རྣམ་ཤེས་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཐུགས་ཀ་ནེ་པདྨ་བསྣམས་ཏེ་ཡོང་ནོག་ཧ་ལ་ལེ། པདྨ་དང་དྲིལ་བུ་བསྣམས་ཏེ་ཡོད་ཀྱག། ཏེ་ནེ་ཁ་ཊྭཱཾ་ག་ཏེ་ན་ཙོགས་ལ་ང་ཏང་དབྱུག་ཐོ། དབྱུག་ཐོ་ཁོ་རང་ནོག་ད་དབྱུག་ཐོ་ཧ་ལ་ལེ། ཏེ་ནེ་ཕྱག་གཡོན་པ་ནེ་ཏེ་ནེ་དྲིལ་བུ་དང་ཏེ་ནེ་ཡང་བནྡྷ་ཞུ་ན་ཡང་ཐོད་ཁྲག་ང་ཏང་ཐོད་པ་དང་ཏེ་ནེ་ཐ་མ་ནེ་རྔ་ཆུང་ཅིག་རྔ་ཆུང་ཞུ་ནོག་རྔ་ཆུང་ཅིག་བསྣམས་ཏེ་ཡོད་ཀྱག། ཡང་ཁོང་ལ་ཡུམ་ཏེ་ནེ་པདྨ་ཀྲོ་དྷི་ཤ་རི་མ་སྐུ་མདོག་དམར་པོ་ཁྲིད་ལ་མཛད་དེ་ཡང་ཏེ་བོའང་ཏེ་ནེ་ང་ཏང་བཅོམ་ལྡན་འདས་སྣང་བ་མཐའ་ཡས་ཨིན་ནོག་ཨིན་རྒྱུ་ལེ། སྣང་བ་མཐའ་ཡས་ཏེ་ནེ་ཁྲོ་བ་ཕེབས་ཏེ་ང་ཏང་བཅོམ་ལྡན་འདས་ཁྲོ་ཡབ་ཡུམ་གཉིས་ཀ་ཏེ་ང་ཏང་བསུ་བ་ཡོངས་ཏེ་ནོག། ཏེ་བོ་ལ་ཏེ་འཇིགས་བྱེད་དང་ ཏེ་ནེ་སྐྲག་ཅེས་དང་ཏེ་ནེ་ཟེར་སུ་མ་འཇིགས་ཤིག། ཏེ་ནེ་ང་ཏང་ཏེ་བོའང་ཏེ་ནེ་ང་ཏང་དོན་ལ་ཏེ་ནེ་སངས་རྒྱས་སྣང་བ་མཐའ་ཡས་ཡབ་ཡུམ་གཉིས་ཀྱི་ཨིན་སྙམ་པའི་ཏེ་ནེ་ངོ་ཤེས་ཏེ་ཏེ་ནེ་ང་ཏང་བར་དོ་ནེ་གྲོལ་ཅེས་སི་ཕི་ཡ་ཕེབས་ཏེ་ཨིན་བསམ་སྟེ་ཏེ་ནེ་ང་ཏང་ཁོང་གི་འོད་ཟེར་ཏེ་ནེ་སྙིང་ག་ལ་ཐིམ་སྟེ་ལོངས་སྤྱོད་རྫོགས་པའི་སྐུར་སངས་རྒྱས་པའི་ཏེ་ནེ་ཅི་ག་ཨིན་ཞུ་ནོག། ད་ཏེའི་སྟིང་ནེ་ཏེ་ནེ་ང་ཏང་ད་ཞག་10པ་11འི་ཞག་ག་ཏེ་ནེ་ང་ཏང་ཅི་ཀྱག་ཟེར་ན་ཏེ་ནེ་ད་ཞག་11ཤོད། ད་12པའི་ཞག་ག་ད་ཅི་ཀྱག་ཟེར་ན་ཏེ་ནེ་ང་ཏང་ཅི་ལ་ཀརྨ་ཧེ་རུ་ཀ་སྐྱོད་ད་ནོག། ད་ལེ་ཀརྨ་ཧེ་རུ་ཀ། ད་ཀརྨ་ཧེ་རུ་ཀ་བོ་ཏེ་ནེ་ཡང་ཞལ་གསུམ་ཕྱག་དྲུག་ཡོད་ཀྱག། ཏེ་ནེ་ཡུམ་ང་ཏང་ཀརྨ་ཀྲོ་དྷི་ཤྭ་རི་མ་ཡུམ་ཏེ་ནེ་སྐུ་འ་ཁྲིད་ལ་མཛད་དེ་ཀའོ་ཏེ་ནེ་ཡབ་ཏེ་ནེ་དབུས་པོ་ཏེ་ནེ་ང་ཏང་ལྗང་ཁུ་ཡོད་ཀྱག། ཏེ་ནེ་གཡས་པོ་དཀར་པོ་གཡོན་པོ་ཏེ་ནེ་དམར་པོ་ཡོད་ཀྱག་ཧ་ལ། ཏེ་ནེ་ཡང་ང་ཏང་ཕྱག་ག་རྣམ་ཤེས་ཀུན་ནང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཐུགས་ཀར་ད་ཁོ་རང་གཙོ་བོ་ཏེ་ནེ་ཐུགས་ཀར་བོ་ཏེ་ནེ་རྡོ་རྗེ་རྒྱ་གྲམ་ཅིག་དང་ཏེ་ནེ་ང་ཏང་དྲིལ་བུ་ཞིག་བསྣམས་ཏེ་ཡོད་ཀྱག། ཏེ་ནེ་བར་པ་ན་ཁ་ཊྭཱཾ་ག་བསྣམས་ཏེ་ཡོད་ཀྱག། ཐ་མ་ནེ་ཡུག་རྡོ་བསྣམས་ཏེ་ཡོད་ཀྱག། ཏེ་ནེ་གཡོན་ནེ་ཕྱག་དང་པོ་ནེ་དྲིལ་བུ་ཡོད་ཀྱག། ཏེ་ནེ་བར་པ་ནེ་ཡང་བནྡྷ་ཐོད་ཁྲག་ཡོད་ཀྱག། ཐ་མ་ནེ་ཏེ་ནེ་ཡང་ཐོང་གཤོལ་ཅིག་བསྣམས་ཏེ་ཡོད་ཀྱག། ཏེ་ནེ་ཡུམ་ཏེ་ནེ་ང་ཏང་ཀརྨ་ཀྲོ་དྷི་ཤྭ་རི་མ་སྐུ་འ་ཁྲིད་ལ་མཛད་དེ་ཏེ་ནེ་ང་ཏང་མཆེ་བ་ནི་པ་ཏེ་ནེ་རི་རབ་ཙམ་ཧ་ལ་ལེ་རང་ང་བསུ་བ་ཡོང་ནོག། ཏེ་ཚང་མ་དོན་ལ་ང་ཏང་རང་ངི་རིག་པའི་རང་རྩལ་ཨིན་ནོག་ཏོ་ཤེས་དགོས་སོ་ནོག། དོན་ལ་ཏེ་ནེ་བཅོམ་ལྡན་འདས་དོན་ཡོད་གྲུབ་པ་ཡབ་ཡུམ་གཉིས་ཏེ་ནེ་ང་ཏང་རང་ལ་རང་ང་ང་ཏང་ཅི་ཡོད་ཀྱག་ཟེར་ན་བསུ་བ་ལ་ཡོངས་ཏེ་ནོག་མ་ནོག། འོ་ཏེ་ཡབ་ཡུམ་གཉིས་ཀའང་ཏེ་ནེ་སྔོན་སྔན་མ་ཏེ་ནེ་ཞག་ལྔ་པའི་ཞག་ག་ཏེ་ནེ་ང་ཏང་བཅོམ་ལྡན་འདས་ཅང་དོན་ཡོད་གྲུབ་པ་ནོག་པ། ཏེ་ནེ་དོན་ཡོད་གྲུབ་པའི་ཏེ་ནེ་ཁྲོའི་སྐུར་བཞེངས་ཏེ་ཏེ་ནེ་བར་དོ་འདི་ཡང་ང་ཏང་བསུ་བ་ཡོངས་ཏེ་ནོག། ཏེ་ནེ་རང་གི་རྩ་བའི་བླ་མ་དང་བཅོམ་ལྡན་པདྨ་ཧེ་རུ་ཀ་ཡབ་ཡུམ་གཉིས་ཀ་ངོ་ཨིན་སྙམ་པའི་ཏེ་ནེ་ང་ཏང་མོས་པ་དང་གུས་པ་གདུང་ཤུགས་དྲག་པོས་ཏེ་ནེ་གསོལ་བ་བཏབ་ན་སྔར་བྲིས་ཀྱི་སྔན་མ་ང་ཏང་རྒྱུས་ཡོད་ཁན་ནི་མི་ནང་བཞིན་ཏེ་ནེ་མ་ཏེ་འཕྲད་པ་ནང་བཞིན་ཀ་ང་མ་དང་བུ་གཉིས་འཕྲད་པ་ནང་བཞིན་ངོ་ཤེས་ཏེ་ཏེ་ནེ་རང་ཏེ་ནེ་ང་ཏང་རང་གྲོལ་ལ་སོང་སྟེ་ཏེ་ནེ་ངན་སོང་ནེ་ང་ཏང་གྲོལ་ཏེ་ཏེ་ནེ་ལོངས་སྤྱོད་རྫོགས་པའི་སྐུར་ང་ཏང་སངས་རྒྱས་ཤེས་ཨིན་ནོག་མོལ་ཏེ་ད་ཏེ་འོ་ནོག་ལེ། སྐྱོད་པ་སང་ཏེ་ནེ་ཏེའི་སྟིང་ནེ་ཏེ་ནེ་ང་ཏང་ད་འོ་ད་འི་ཞག་12སྐྱོད་ད་ཏེ་ནེ་ཏེ་ཀ་ནེ་བ་ཏེ་ནེ་ང་ཏང་ད་ཁྲོའི་ཏེ་ནེ་ལྷ་ཚོགས་ཚང་མ་ལེ་ད་ཁྲོའི་ལྷ་ཚོགས་ད་ཙམ་ཡོད་ཀྱག་ཟེར་ན་58པོ་ཏེ་ནེ་མཉམ་དུ་ཕེབས་ས་ནོག། ད་ཏེའོ་ང་ཏང་ཐོ་རེ་ཞིག་ཐོ་རེ་ཞུ་ཨིན་ཧ་ལ་ལེ། སྐྱོད་པ་སང་ཡུ་ཏེ་ནེ་ང་ཏང་དག་ས་ཁྲོའི་ལྷ་ཚོགས་ལྔ་པོ་འཆར་ཚུལ་བོ་ཙ་པིག་ཞུས་ཏེ་ཨིན། འོ་ད་འི་ཀ་ནེ་ཏེ་ནེ་ང་ཏང་ད་དག་ས་ང་ཏང་ཁྲོའི་ལྷ་ཚོགས་ད་མ་ནེ་ལྷ་རེ་རེ་ཅོས་ཏེ་ཞུ་ན་ནི་མ་ནེ་མང་པོ་ཡོད་ཀྱག། ཨིན་ནའང་ད་ང་ཏང་ཕྱོགས་ནེ་བརྩོན་འགྲུས་ཤིག་ཅོས་ཏེ་ཞུ་ཅེས་བརྩོན་འགྲུས་ཅོས་ནེ་དེ་རིང་ངི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།